I am Laba, comedy ହେବା। ମହା ପାଗଲ ପାଗଲ ଲାଗି ଯାଉଛେ ରେ। ନା ରେ ନା ରେ ନା, ନା ରେ ନା ରେ ନା ରେ ନା, ତାରେ ନା ରେ ନା ରେ ନା, ତାରେ ନା ରେ ନା ରେ ନା, ଟୁଣୁଂ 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 ଟୁଣୁଂ, ତାରେ ନା ରେ ନା ରେ ନା, ତାରେ ନା ରେ ନା ରେ ନା, ଟୁଣୁନୁ ଡାଣୁ, ଟୁଣୁନୁ ଡାଣୁ। ଆଲୁ କେନେ ଗଲା ଯେ, ମାରନ୍ ସେ ଦେଖା ନି ଦେବା, ଖରା ହେଇଛି। ଟିଆରୁ କେନେ ଗଲା ଯେ? ଏତ୍କି ବେଲ୍ ହେଲା ନା, ଖରା ହଉଛେ, ପୁନି ଦେଖା ନି ଦେବା। ଲବ ଦାଦା, ଦାଦା, ଲବ ଦାଦା, ଘରେ ଅଛ କେଁ? ଏ ଟିଆଲୁ, ଶୁନଲୁ ନା କେଁ ଗା ଗୀତ୍ ଗୁଟେ? କେଁ ଗୀତ୍? ବୈଦାସ ମ୍ୟୁଜିକ୍ ର ଗୀତ୍। ନାଇଁ ଶୁନବାର୍। କଲୁ ରେ ବେଡ଼ା, ନାଇଁ ଶୁନବାର୍ ଟା କେଁ ତୁଇ? କେନ୍ତି ବାହାରିଛେ? ବୈଦାସ ମ୍ୟୁଜିକ୍ ରେ ବାହାରିଛେ। ଓ, କାଏଁ ଗୀତ୍? ମିଠା ହସର ଚାଖିକେ ପାଗଲ ମତେ କରିଛେ, ମିଠା ହସର ଚାଖିକେ ପାଗଲ ମତେ କରିଛେ। ଟେନ୍ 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 ଟେନ୍। ଦୁଇଟା ଆଖିର ଇସାରା ପ୍ରେମର ଭାର ବହୁଛେ। ମିଠା ଓଠର ଚାଖିକେ ପାଗଲ ମତେ କରିଛେ, ତୋର ମିଠା ଓଠର ଚାଖିକେ ପାଗଲ ମତେ କରିଛେ, ତୋର ଦୁଇଟା ଆଖିର ଇସାରା ପ୍ରେମର ଭାର ବହୁଛେ, ତୋର ଦୁଇଟା ଆଖିର ଇସାରା ପ୍ରେମର ଭାର ବହୁଛେ। ତାକଡ଼ି ତାକଡ଼ି ଧା ଧିନ। ଭଲ୍ ଲାଗଲା। ଭଲ୍ ଲାଗଲା ତ? ବଢ଼ିଆ ଲାଗୁଥିବା, ଟନ୍ କରିଛେ ଯେ, ମିଠା ହସ ଚାଖି। ହଁ। ଯଦି ଭଲ୍ ଲାଗଲା, ବୈଦାସ ମ୍ୟୁଜିକ୍ କେ ସବସ୍କ୍ରାଇବ୍ କରନ୍ ଆଣ୍ଡ ସେୟାର କରନ୍। ବେଲ୍ ଘଣ୍ଟି ବଜେଇ କରି ସବୁ ଲୋକ୍ ଦେଖ। ହଁ, ଦେଖ, ମିଠା ହସ ଚାଖିକେ ପାଗଲ ମତେ କରିଛେ। ଲାଗଲା ଶୁନବୁ ନା? ଶୁନବି। ଖେତ୍ ଆଡ଼େ ବୁଲି ଯିମା ଗା, ପିଆଲୁ। ଖରା ବି ଦଉଛେ। ବର୍ଷା ନି ହେବା, ବୁଲି ବୁଲା। ମୋର୍ ଡୁଲି ଡାଙ୍ଗଲି ନା ପାଏନ୍ ଫୁଟେ ବି ନା, ବର୍ଷା ହବାର୍ ନି, କିଛି ନାଇଁ। ଇଟା ମହା ମୁସ୍କିଲ୍, ଇଟା ମରିଗଲା କଥା। ଏତ୍କି କାମ୍ କରି କରି ବି ମୋର୍ ହାଲତ ଖରାପ୍ ହେଇଗଲା, ମୋର୍ ଗାଗର ରମ୍ ଝଡ଼ିଗଲା ନା। ତାକେ କେତେ ଖେଲେ ଟେନସନ୍ କରିତେ, ମୋର୍ ଅସ୍ତ୍ର କେନେ ଗଲା? ଏ ହୁରତୁଇ ମାରିଲେ ମା, ଲାଇନ୍ ମରା ନାଇଁ ଛଡ଼େ ନ। ବେଲ୍ ବୁଡ଼ି ବୁଡ଼ି ଆଏଲା ନ, ଧନ ସୁରୁ ନନି ଲାଏବା ନ। ତିର୍ ମେଢ଼ା ଓଟା ଆମର୍ ଡୁଲି ଆର୍ ଚରେଇ ଆନିଛନ୍, ଓଟା କିଏ ଆନିଛେ? ମୋର୍ ଚାଷ୍ ବାସ୍ କେ ଆନଲା, ଇଟା ମେଢ଼ା ଡବିଛେ। ରେ? ନାଇଁ ସାର୍, ମୋର୍ ମେଢ଼ା ନାଇଁ, ସେ ଲବ ଦାଦାରଟା। ତୁଇ ଆନିଛୁ? ହଏ। ତୁଇ ଇଟା ମକେ ବୁଡ଼ାବୁ। ମକେ ନା ବେଲା। ତୁଇ ବୁଡ଼ାବୁ ଇଟା, ମୋର୍ ଚାଷ୍ କେତେ ଗୁଟେ ନଷ୍ଟ କରିଦେଲୁ ତୁଇ ଇଟା, ତୋର୍ ମହାଜନ ଲୁକେ ଯିବି ମୁଇଁ। ଯା, ଯା, ମହାଜନ ଲୋକ୍ କହିବୁ। মোক କହିଲେ କି? ମହାଜନ ଲୋକ୍ କହି ଯା। মোক କାଁ କହି ଯା। ବେଟା, ତୋର୍ ମହାଜନ ଲୁକେ ଯାଉଛେ ମୁଇଁ ଆଜି। ତୋର ମହାଜନ କେ ତ ଦେଖବି। ରହ, ରହ, ଆଜ୍ ମାଲିକ କେ ବିଲାବି। ଆଜ୍ ମାଲିକ କେ ବିଲାମି। ହଁ, ନମସ୍କାର। ବସିଛେଁ ରେ ବାବୁ, କାଣା କହେବି? ଏ ବର୍ଷର କଥା ତ ହେଥିର୍ ଲାଗି ଚିନ୍ତା ଲାଗୁଛେ, ହେ ଯେ ଧାନ୍ ମାନେ ଗଜା ହେଇଗଲା ନା, ପାଏନ୍ ଶୁଖା ହେଇଯାଇଛେ ପୁରା। ଚାଷ୍ ବାସ୍ ନଷ୍ଟ ହେଇଗଲା ନା, ପାଇପ୍ ପାଏନ୍ ଚଲେଇ ଚଲେଇ, ଆମର୍ ଗାଁର କଥା ତୁଇ ଜାନିଛୁ। ହଏ। ହେନ୍ତା ହେଇଗଲା। ଆର୍ ଗୁଟେ ଚିନ୍ତା ବି, ସେ ପିଲାକେ ମେଳା ପଟେ ଚରେ ନା ବେଲି ଆର୍ ହେଟା କଲି ଯେ ସେ ପିଲା ହେବାର୍ ନାଇଁ ଯେ ସେ ମେଳାର ଚିନ୍ତା ଲାଗିଯାଇଛେ। କାହାକେ ମେଳା ପଠେଇଛ? ସେ ମେଳା ଚରଉ ଆମର କୋଦୋ ଭାଇକେ ପଠେଇଛେଁ। ଯେ ସିଆଡ଼େ ବୁଆ, ମେଳା ଡଗର ଯେସି, ମେଳାର କମ୍ପ୍ଲେନ୍ ଆସୁଛି। ଆମର ମେଳା ମତେ ଖେଇ ଦିସି ନା। କେନ୍ଟା ଖେଲା ଗା ଭାଇ? ଏବେ ଧାନ୍ କେ ଦବେଇ ଦିଛନ୍। ହଁ, ଛୋଟ ଲୋକ୍ ତ, ପଠେଇଥିଲି ତ, ଖେଇ ଖିଆ ଦେଇଥିବା ଆର୍। ଛାଡ଼ ରେ ଛାଡ଼, ସେ ମେଳାର କଥା କେ ନେଇ ହେଟା କରନା। ଆଜ୍ ନୂଆ କଥା ଗୁଟେ ବାହାର କରମୁ, ହେଲା। ଚାଲ। ଚାଲ, ମେଳାର କଥା କେ ହେଟା ନେଇ କରନା, ଆମେ ନୂଆ ପୁରାଣ ଗୁଟେ କରମୁ। ଚାଲ, ମେଳା ତ ଆଜକାଲ ଚୁଗଲି ମେଳା ଖେଇ ଖିଆ ଦେସି, ସେଟା ଦେସି। ଏ ଚାଲ, ଦୁଃଖର ସୁଖର କଥା ହେମୁ, ଚାଲ। ହଁ, ଚାଲ, ହଁ, ଚାଲ, ବସ। ସେ ମେଳାର କଥା କେ ତୁଇ ବି ଲେଖା କରି। ହଁ, ବସୁ। ଏନେ ବସ୍ ଗା, ସାଇଡ୍ କରି ବସ୍। ବେଡ଼ା ଦୁଃଖର ସୁଖର କଥା ହଉତା ଛନେ। ବସ୍। ପୁରାଣର କଥା ଗୁଟେ ତୋକେ ପଚରଉଛେଁ, ତୁଇ କହିପାରବୁ କେଁ? କହ। ସତେ କି? ହଁ। ଆରାମ ସେ ବଲ୍। ଆରାମ ସେ। ରାମାୟଣର ପ୍ରଶ୍ନ ପଚରଉଛେଁ ତୋକେ ହୋ। କହ। ତୁଇ କହିବୁ, ହେଲା? ହଁ। ଯେ ସୀତା କାହାକୁ ମାରିଥିଲେ? ସୀତା କାହାକେ ମାରିଥିଲେ ତ ବାର୍ସି, ବାର୍ସି। କହିପାରବି, କହିପାରବି। କାହାକୁ ମାରିଥିଲେ ସୀତା, କାହାକୁ ମାରିଥିଲେ ସୀତା, କାହାକୁ ମାରିଥିଲେ? ହଁ ଦୁଦା, ସୀତା ଲବ କୁଶକୁ ମାରିଥିବେ। କେନ୍ତା କରି ଲବ କୁଶକେ ମାରିଥିଲେ? ତାକର୍ ପୁଅ ମନକେ ମାରିଥିବେ, ତେରା ତାକର୍ ପୁଅ ମନେ କେନ୍ତା? ଲବ କୁଶ। ହେ ତ ବେଡ଼ା, ଲବ କୁଶକୁ ମାରିଥିଲେ। ସୀତା କାହାକୁ ମାରିଥିଲେ? ମା ଭଏନ ଲୋକ୍ ଗୁଟେ କେନ୍ତା କରି କାହାକେ ମାରି ପାରବା? ଦାଦା, କହ ତ। ମା ଭଏନ ଲୋକ୍ ନାଇଁ ମାରି ପାର? ହଏ। ମା ଭଏନ ଲୋକ୍ ଦେବୀ ଦୁର୍ଗା କେତେ ନାରାୟଣୀ, ମା ଦୁର୍ଗା ତ ନାସିନୀ, ଏସବୁ ହଉଛେ, ଠିକ୍ ବୋଲଛି କି? ମା ଭଏନ ଲୋକ୍ ମାରି ପାରଛ। ଆଉର୍ ଥରେ ଭାବ, ଆଉର୍ ଥରେ ଭାବ। ମୁଡ଼େ ଜ୍ଞାନ କର। ଆର୍ ଥରେ ଭାବ, ଆର୍ ଥରେ ଭାବ। ସୀତା କାହାକୁ ମାରିଥିଲେ? ଆର୍ ଥରେ ଭାବ। ମୁଡ଼େ ମତେ ଚିନ୍ତା କର, ଏଇ ମୁଡ଼େ। ଦାଦା, ଇଟା ଆମର୍ ଗାଁର ବୁଢ଼ା ମାନେ ତ ଜାନିଛନ୍। ଆମର୍ ଗାଁର ବୁଢ଼ା ମାନେ ତ ଜାନିଛନ୍, ଖୁବ୍ ଜ୍ଞାନୀ। ସେମାନେ ଏକା ଜାନିଥିମେ ଇଟା। ମୁଇଁ କିନ୍ତୁ ନାଇଁ ଜାନଲା। ହେତ୍ ବେଡ଼ା। ସୀତା କାହାକୁ ମାରିଥିଲେ? ସୀତା କାହାକୁ ମାରିଥିଲେ? କୁମାରୀ ବେଲେ କାଣା? କୁମାରୀ ବେଲେ? ଓହୋ, ଯେନ୍ ଆମେ ନୂଆ ନୂଆ କି କରି ସେ କୁମାରୀ ବଜାର ଯାଇସି ଯେ, ହେ କୁମାରୀ କେ। ହେତ୍ ବେଡ଼ାଟା। ସୀତା କାହାକୁ ମାରିଥିଲେ ବେଲେ ହେ ବଜାର ଯିବାଟା ନିସି, କୁମାରୀ ବଜାର। ଏ କଥା ନି କହେବାର୍ ତେ। ସୀତା କାହାକୁ ମାରିଥିଲେ, କୁମାରୀ ଥିଲେ ବୋଲତେ। କୁମାରୀ ମାନେ ଝିଅ। ହେନ୍ତା କେଁ? ହଏ, ବଜାର ଯିବାଟା ନିସି। ହଁ, ହଏ। ଜାନଲି ଦା, ଏଥର ଜାନଲି। ହଁ, ଜାନଲି ବୋଲଛି ଯେ। ହଏ। ହେନ୍ତାଲେ, ସୀତା କାହାକୁ ମାରିଥିଲେ? କୋ ତ ଜାନଲି ଦାଦା ବୋଲଛି ଯେ। ସୀତା କାହାକୁ ମାରିଥିଲେ? କହିଦେ, ଏଥର ଜାନଲୁ କେନ୍ତା ଯେ। ରେ ବୁଆ, ମୁଇଁ ଏବେ ବି ତ ନାଇଁ ଜାନବାର୍ ତା। ସୀତା କାହାକୁ ମାରିଥିଲେ? ସୀତା କାହାକୁ ମାରିଥିଲେ ଯେ? ଏବେ ବି ମୋର୍ ମନେ ନାଇଁ ଢୁକବାର୍। କହିଦିଅ ନା ଦାଦା। କ୍ୟାଟା ଯେ ମୁଇଁ ବି ନାଇଁ ଜାନବାର୍ ତେ କହ। ବେଲ୍ ବି ବସିଗଲା ନା, ତମର ବହୁ ହୁରୁଥିମା, କହିଦିଅ ନା ଏବେ। କାଁଟା ଯେ? ହଁ, ଠିକ୍ ଅଛି। ତାହେଲେ ମୁଇଁ କହି ଦଉଛେଁ ତୋକେ, ହେଲା? ସୀତା, ସୀତା କାହାକୁ ମାରିଥିଲେ? ହଁ। ସୀତା କାହାର ଝିଅ ଥିଲେ? ହଁ। ଓହୋ, ହେନ୍ତା କେଁ? ଜନକ ଋଷିଙ୍କ ଝିଅ ଥିଲେ। ଚାଲ୍, ଚାଲ୍, ବେଲ୍ ବସଲାନ, ଚାଲ୍। ତୋର ବୋଉ ବି ହୁରୁଥିବା ନ, ଯୋ, ଯୋ, ଚାଲ୍। ବେଲ୍ ବୁଡ଼ି ବୁଡ଼ି ଆଏଲାନ, ଧନ ସୁରୁ ନନି ଲେବାନ। ଏ ବେଲ୍ ବୁଡ଼ି ବୁଡ଼ି ଆଏଲାନ, ଧନ ସୁରୁ ନନି ଲେବାନ। ବୁଝନି ଆଖି ଫରକୁଛେ ମୋର୍, ବୁଝନି ଆଖି ଫରକୁଛେ ମୋର୍, ଫର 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 ଫର।